ລູກຈະເອົາໃຫ້ງາມເດ້. ແຍ່ເຂົ້າໄປ ແຍ່ເຂົ້າໄປ ສອງສາມລຳກໍໄດ້. ນີ້ ຮຽນເຮັດລູກເອີຍ. ຜູ້ລະສາມລຳເດີ ຕ້ອງຮຽນ. ອັນນີ້ເທົ່າໃດ ຈັກລຳລູກ? ອັນນີ້ເທົ່າໃດ ລູກນັບໄດ້ບໍ່? ສາມເດີ ເອົາຜູ້ລະສາມເດີ ໜຶ່ງ ສອງ ສາມ ຊີ້ເດີ. ນັບດູເປັນບໍ່? ໜຶ່ງ ສອງ ສາມ. ຄ່ອຍໄປ ຄ່ອຍແຍ່ເດີ. ນີ້ ແຍ່ໄປເລິກ ໆ. ໂດຍ ແມ່ນລະ. ເອົາເທື່ອລະສອງສາມລຳຫວາ ເທື່ອລະລຳມັນຍັງໄດ້ຊິແລ້ວ. ໂອ້ ອັນດຽວ. ເນາະ ເອົາອັນດຽວບໍ່ນັ້ນແລ້ວເນາະ. ນີ້ ອັນນີ້ ໂອ້. ຄົນລະເດີ ລູກເອີຍ. ຍັງຊິເອົາມາຕື່ມເດ້ ເອົາກອງນັ້ນກັບກອງເຂດນີ້ເນາະ ພີ່ນ້ອງເນາະ. ດຽວເພິ່ນຊິຈັດເອງ ພີ່ນ້ອງເອີຍເນາະ. ຂອບໃຈ FC ຜູ້ມີນ້ຳໃຈແບ່ງປັນ ເໝືອນຟ້າບັນດານໃຫ້ສ້າງລາຍການນີ້ມາ ຊ່ວຍເຫຼືອຄົນທຸກ ຄົນຈົນ ຫຼື ຄົນດ້ອຍກວ່າ ດ້ວຍແຮງສັດທາ ບຸນນຳພາໄດ້ມາຮ່ວມທາງ. ສະບາຍດີ ສະບາຍດີທ່ານຜູ້ຊົມເນາະ. ສະບາຍດີອ້າຍບຸນມີ ສະບາຍດີໝົດທຸກຄົນເດີເນາະ. ພີ່ນ້ອງເອີຍ ຄລິບນີ້ກໍເປັນຄລິບທີ່ບ່າວບຸນນຳມີຄວາມພູມໃຈ ພີ່ນ້ອງເອີຍ ແລ້ວກໍຈະໄດ້ນຳພາສາວລີ ແລ້ວກໍທັງແຟນຂອງສາວລີເນາະ ໄປຂຸດລຳມັນຕົ້ນ ພີ່ນ້ອງເອີຍເນາະ. ເພາະອາໄສບ່າວນູນ ບ່າວຄູນ ພໍ່ບຸນໄທ ພໍ່ຄິງ ກໍຄືຊິບໍ່ເກີດ ພີ່ນ້ອງເອີຍ. ເພາະວ່າມັນໃກ້ເຂົ້າມາທຸກເມື່ອລະ. ສະນັ້ນກໍບໍ່ລໍຊ້າ ພີ່ນ້ອງ ບ່າວບຸນນຳກໍຈະໃຫ້ທັງສອງຜົວເມຍນີ້ເປັນເຈົ້າການເລີຍ ພີ່ນ້ອງ ປີນີ້ເນາະ. ໄປເອົາລຳມັນຕົ້ນໃຫ້ມັນໄດ້ຫຼາຍໆ ເທົ່າທີ່ຈະຫຼາຍໄດ້ ພີ່ນ້ອງ ເພາະວ່າເນື້ອທີ່ດິນເຮົາກໍຫຼາຍແລ້ວເນາະ. ກໍຖືວ່າມື້ນີ້ທາງແຟນຂອງສາວລີເພິ່ນກໍມາແຕ່ເຊົ້າ ພີ່ນ້ອງເອີຍ. ເພາະວ່າເພິ່ນຕັ້ງໃຈແທ້ໆ ພີ່ນ້ອງເນາະ ຕັ້ງໃຈຢາກຊ່ວຍເຫຼືອ ແລະ ພັດທະນາເຜົ່າຕອງເຫຼືອງເຮົາ ພີ່ນ້ອງເອີຍ. ດີໃຈນຳເຜົ່າຕອງເຫຼືອງທີ່ມີຜູ້ດູແລ ຜູ້ນຳພາຕໍ່ໄປ ພີ່ນ້ອງເນາະ. ຖືວ່າພາບບັນຍາກາດໜ້າຈະເປັນແນວໃດເນາະ. ອ້າຍບຸນມີຂໍເຊີນຊວນທຸກທ່ານໄປນຳກັນເລີຍ. ໂອ້ຍ ຍຸງກັດເນາະ. ເອົາ ໂອ້ ຢ້ຽມດີຂະໜາດ ພີ່ນ້ອງເອີຍເນາະ. ຈັ່ງຊັ້ນເນາະ ພີ່ນ້ອງເນາະ. ຕອນນີ້ ໂອ້ ສາວລີ ໄປຫຍັງ? ຕອນນີ້ເຮົາກໍກຽມເຄື່ອງເນາະ ພີ່ນ້ອງເນາະ. ທາງນ້ອງເຂີຍເຮົາກໍມາຮອດແຕ່ເຊົ້າແລ້ວເດ້ ພີ່ນ້ອງເອີຍເນາະ. ນີ້ ເພິ່ນກໍເອົາເຄື່ອງໄວ້ນີ້ ແລ້ວເພິ່ນກໍແຕ່ງກິນໃຫ້ທາງເມຍເພິ່ນກິນຄືເກົ່າ ພີ່ນ້ອງ. ດຽວນີ້ສາວລີເພິ່ນ ໂອ້ ສະບາຍແລ້ວເດ້ ມີຄົນມາແຕ່ງຢູ່ຄົວກິນໃຫ້ກິນ. ພີ່ນ້ອງເອີຍ ເຮັດຫຍັງກິນເນາະ? ເພາະອັນ ຊີ້ນໝູໃສ່ຜັກອ້າຍ. ໂອ້ ຂົ້ວຊີ້ນໝູໃສ່ຜັກເນາະ. ນີ້ພີ່ນ້ອງເອີຍ ໄຂ່ກະຢາກຂົ້ວກະຂົ້ວເລີຍເດີ ຢາກຕົ້ມກະຕົ້ມນ້ອງເອີຍ. ໂດຍ ເພິ່ນຂົ້ວກິນໃຫ້ທັງລູກທັງເມຍທັງຄອບຄົວ ແລ້ວກະຊິກຽມເດ້ພີ່ນ້ອງເອີຍ. ລົມກັນແລ້ວ ເພິ່ນວ່າຢາກໃຫ້ມາຈຸ່ມຢູ່ໝໍ້ນີ້ພີ່ນ້ອງເອີຍເນາະ. ທາງນ້ອງເພິ່ນ ເພິ່ນວ່າມາຈຸ່ມນີ້ ຈຸ່ມນີ້ ແລ້ວກໍຈຸ່ມນີ້ ຈຸ່ມນີ້ ພີ່ນ້ອງເອີຍ. ເພາະວ່າຢູ່ໝໍ້ ເວລາເຮົາເຮັດວຽກໃຫ້ມັນງ່າຍເນາະ ຄັນເຮົາໄປໄວ້ຢູ່ລຸ່ມພຸ້ນເລີຍ ມັນສ່ຳໄກຫູໄກຕາເດ້ພີ່ນ້ອງ. ເພິ່ນກະແມ່ນເນາະ ເພິ່ນກະຢ້ານເສຍຫັ້ນນະ ເພິ່ນວ່າຈະໄດ້ເອົາມາ ເພາະວ່າລຳມັນຕົ້ນກະຖືວ່າໄດ້ຕັດແລ້ວເນາະ ດັ່ງທີ່ຄລິບຫຼາຍໆມື້ແລ້ວແຫຼະພີ່ນ້ອງ ຢູ່ທີ່ຝັ່ງນັ້ນເນາະ ກໍຖືວ່າເຂົາເຈົ້າຕັດໄວ້ແລ້ວ ແລ້ວເຈົ້າຂອງເພິ່ນກະຢາກໃຫ້ເອົາອອກແລ້ວພີ່ນ້ອງເອີຍ. ສະນັ້ນເຮົາກໍຊິໄດ້ເອົາມາກອງໄວ້ແຖວນີ້ ແຖວນີ້ ແຖວນີ້ພີ່ນ້ອງເອີຍ. ນີ້ ຊີ້ແຫຼະ ດີໃຈ ແລະກໍຂ່າວດີອີກພີ່ນ້ອງເອີຍເນາະ ກໍຖືວ່າບ່າວບຸນນຳໄດ້ສະເໜີທາງຂັ້ນເທິງເພິ່ນເນາະ ເພິ່ນກໍຕອບມາແລ້ວພີ່ນ້ອງ ກ່ຽວກັບມື້ນັດໝາຍເນາະ ມາຂໍຂອງສາວລີ ກໍເພິ່ນກຳນົດແລ້ວ ເພິ່ນວ່າເອົາ 15 ຄ່ຳ ຂຶ້ນ 15 ຄ່ຳເດືອນ 3 ນີ້ ເປັນມື້ທີ່ມາຂໍພີ່ນ້ອງເອີຍເນາະ ຈະໄດ້ອາໄສຕູບຂອງຍ່າແມ່ຈັນດາລີ ຄຳວົງສານີ້ແຫຼະພີ່ນ້ອງ ສາລານີ້ແຫຼະ ເປັນບ່ອນທີ່ວ່າສູ່ຂໍສາວລີເນາະ. ກໍຈະມີທາງອຳນາດການຈັດຕັ້ງບ້ານ ແລ້ວກໍບ່າວບຸນນຳກໍຈະໄດ້ພາສາວລີ ແລ້ວກໍທາງນ້ອງເພິ່ນໄປເອົາພໍ່ແມ່ພີ່ນ້ອງຢູ່ທາງບ້ານນາຕຸງພີ່ນ້ອງເອີຍເນາະ ຢູ່ທາງເມືອງປາກລາຍ ມາເປັນສັກຂີພະຍານເນາະ ແລ້ວກໍມາຈົດທະບຽນກັນພີ່ນ້ອງເອີຍ. ເປັນຂ່າວດີຢູ່. ໂອ້ ອັນນັ້ນຊິນຸ່ງໂຕນີ້ ບໍ່ນຸ່ງ ບໍ່ນຸ່ງ ເອົາໄວ້ນຸ່ງເຂົ້າໂຮງຮຽນລູກ. ນຸ່ງເຄື່ອງໂຕໃໝ່ ອັນນັ້ນບໍ່ນຸ່ງ ບໍ່ນຸ່ງ ເປື້ອນ ບໍ່ນຸ່ງ ບໍ່ນຸ່ງ. ນີ້ພີ່ນ້ອງ ບາງເທື່ອກໍຊິເອົາໄມ້ແປ້ນມາປູເຂັ້ນນີ້ຕື່ມເນາະ ກໍຄືວ່າແຫຼະພີ່ນ້ອງ ມັນຈະໄດ້ເສຍທຳນຽມບ້ານຕາມເອກະສານ ເພາະມັນຈະມີເອກະສານເດ້ພີ່ນ້ອງເນາະ ອີ່ຫຍັງຕ່າງພີ່ນ້ອງ ທະບຽນສົມລົດຫັ້ນນະ. ພີ່ນ້ອງ ດີໃຈບ່າວບຸນນຳຈົນສັ່ນໝົດເນື້ອໝົດຕົວ. ມື້ນີ້ເພິ່ນເປັນມື້ດີເອົາແທ້ວ່າພີ່ນ້ອງເນາະ ເພິ່ນໄດ້ໂທມາບອກບ່າວບຸນນຳແລ້ວ ບ່າວບຸນນຳກໍພ້ອມທີ່ຈະປະຕິບັດທຸກຢ່າງເນາະ ໃນທາງທີ່ດີພີ່ນ້ອງເອີຍເນາະ. ຈັ່ງຊັ້ນແຫຼະພີ່ນ້ອງເອີຍ ຫຼັງຈາກເຂົາເຈົ້າກິນເຂົ້າກິນນ້ຳແລ້ວກໍພົບກັນຕອນຕໍ່ໄປເນາະທ່ານຜູ້ຊົມເນາະ. ພີ່ນ້ອງເອີຍເນາະ ນີ້ກໍເປັນຕໍ່ທີ່ວ່າບ່າວບຸນນຳເອົາມື້ວານນີ້ເນາະ. ໂອ້ ໄດ້ກິນເຂົ້າເດີ. ເບິ່ງ ເອົາຊັ້ນ ເບິ່ງ ເອົາຕໍ່ ເບິ່ງ ເອົາຕໍ່ໃຫ້ເນາະພີ່ນ້ອງເອີຍ ເອົາປັນໃຫ້ເຂົາເຈົ້າສາວລີເດ້. ອ່ະ ຕໍ່ພີ່ນ້ອງເອີຍ ໂອ້ ກຳລັງແຊບເລີຍ. ໜຶ້ງແລ້ວເດີ ໜຶ້ງແລ້ວ. ພີ່ນ້ອງເອີຍ ພາກັນນັ້ນເອົາ ເອີ້ນລູກກ່ອນ. ໂອ້ ເອີ້ນລູກເນີ. ລູກເຂົ້າ ລູກ ລູກ ລູກກິນເຂົ້າ ພໍ່ເອີ້ນ ໄປກິນເຂົ້າໄປ ກິນເຂົ້ານຳພໍ່ລູກ ໄປ ໄປກິນເຂົ້າໄປລູກ. ໂອ້ ພີ່ນ້ອງ ຮູ້ຈັກເອີ້ນລູກເອີ້ນເຕົ້າໄປກິນເຂົ້າ. ໄປລູກໄປ ມາຈອມລູກ ນີ້ພໍ່ໄປເອີ້ນກິນເຂົ້າ ກິນເຂົ້າ ນະ ໄປ ມາກິນເຂົ້າໄປລູກໄປ ໄປກິນເຂົ້າ ໄປກິນເຂົ້າ ໄປລູກໄປ. ແນ່ ຈັ່ງຊີ້ ໂອ້ ພີ່ນ້ອງເອີຍ ແນ່ ໂອ້ ໄປລູກສາວໄປ ພໍ່ເອີ້ນກິນເຂົ້າໜ່ອຍໄປ ກິນເຂົ້າຄ່ອຍມາມັດໄປ ກິນເຂົ້າແລ້ວຄ່ອຍມາມັດໄປ ໄປ ໄປ ພໍ່ມາເອີ້ນກິນເຂົ້າໜ່ອຍໄປ. ໄວ້ໃນກິນເປັນໂຕນະ ແມ່ຕູ້ ໂອ້ ເພິ່ນເຈົ້າເຂົ້າ ພໍ່ມີໄຂ່ມີຫຍັງລະ. ເອົາເນາະ ໄປ ໄປ ພາກັນກິນເຂົ້າໄປ ໄປ ໄປ ເຂົ້າໄປ ໄປລູກໄປ. ແນວເພິ່ນເອີ້ນອີເອື້ອຍໄປກິນເຂົ້າ ໄປລູກໄປ ຜູ້ເອື້ອຍເດ້. ມາ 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 ໄປ ໄປ ເຂົ້າໄປ ມາ ບໍ່ລຸກຕອນນີ້ ຫຍັງເກາະ ເກີບສຽງ ໄປສຽງ ເກີບ. ໄປ ຍ່າງໄປກ່ອນ ໄປກິນເຂົ້າ ອີພໍ່ໄປເອີ້ນກິນເຂົ້າກ່ອນໄປ ກິນເຂົ້າແລ້ວກະໄປຂົນມັນນຳອີພໍ່ໄປ ກິນເຂົ້າແລ້ວໄປ ກິນເຂົ້າກ່ອນໄປລູກ ເນຍ ກິນນີ້ນະ. ຢຸດ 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 ເບິ່ງ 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 ອີພໍ່ເຫັນລູກເຮັດແນວບໍ່ດີ ເບິ່ງ ຊົງໆນະ ສູບ ບໍ່ຢອງສຽງໄວ້. ໂອ້ ຢ່າສູບຢາເດີລູກເດີ ຢ່າເຮັດເດ້. ໂອ້ ຕາຍ ຕາຍ ເບິ່ງບອກລູກເດີ. ອັນນີ້ນ້ອງ ນ້ອງເອົາໄວ້ຊະ ພວກນ້ອງສອງຄົນ ໄປ ພາກັນໄປກິນເຂົ້ານ້ອງເອີຍ. ເອົາມາກິນມາ ອ້າຍຊິກິນຢູ່ນີ້ລະ ອັນນີ້ເດ້ ອັນນັ້ນຂໍກິນຫັ້ນເດີ. ບໍ່ມີວຽກຫຍັງຫຼອກນີ້ເນາະ ອົດທົນພີ່ນ້ອງ ຕື່ມຈັກໜ້ອຍ ມີໄຮ່ມີນາແລ້ວເບົານຳ. ອ້າຍຍົງຈາວຫັ້ນເນີ ກໍຂີ້ຄ້ານ ຂີ້ຄ້ານພີ່ນ້ອງ ແມ່ທອມมี่ນະ ອ້າຍຍົງເປັນຜູ້ຈາວເຮົາຊ້ຳ ຮະ ໄອ້ນົກເນາະ ໄອ້ນົກ ອ່ະ ໄປກິນເຂົ້າ ກິນເຂົ້າ ນີ້ພີ່ນ້ອງເອີຍ ໂອ້ ຄອບຄົວອົບອຸ່ນ ອົດທົນຕື່ມຈັກໜ້ອຍກໍມີຫໍມີເຮືອນລະ. ພີ່ນ້ອງເອີຍເນາະ ມາລູກ ກິນເຂົ້າ ມາກິນເຂົ້າແລ້ວກໍກຽມ ມື້ນີ້ໄປວຽກນຳອີພໍ່ອີແມ່ເດີ ເຮົາຂີ່ລົດໃຫຍ່ໄປ ໄປຂົນລຳມັນຕົ້ນເນາະ ຄົນລະລຳ ຄົນລະລຳ ນີ້ ອັນນີ້ກໍແນ່ລູກ ເຂົ້າມາແມ ລູກເຂົ້າມາ ພໍ່ເພິ່ນກໍຂົ້ວຊີ້ນໝູຊີ້ນອັນນີ້ສູ່ກິນ ໄປ ເຂົ້ານີ້ເອົາມາຕື່ມເອົາ ໂດຍ ພໍ່ຂີ່ລົດນະ ເອົາຂີ່ລົດໃຫຍ່ໄປ ພໍ່ ອັນນີ້ມີຫຍັງ? ອັນນີ້ມັນ ຈັກບໍ່ຮູ້ ຂີ້ໄກ່ ຂີ້ໄກ່. ໂອ້ ພີ່ນ້ອງດີໃຈເນາະ ໃນຮູ້ຮັກຮູ້ແພງ ນີ້ແຫຼະພວກລູກເອີຍ ເພິ່ນເປັນຜູ້ເບິ່ງແຍງ. ເອົ້າ ລູກຫຍັບເຂົ້າທາງນັ້ນ ອີພໍ່ອີແມ່ນັ່ງທາງນີ້ ພວກລູກນັ່ງນີ້ ໄປນັ່ງຮຽງກັນພວກລູກນະ ລູກສາມຄົນນັ່ງທາງນັ້ນ ນັ່ງທາງນັ້ນ ເຂົ້າໄປນັ່ງລູກ ເຂົ້າໄປນັ່ງພຸ້ນ ໄປນັ່ງ ໄປມໍ່ໆພຸ້ນ ຂີ້ໄກ່ ໂອ້ ຂີ້ໄກ່ ຊັ້ນກະນັ່ງຮຽງກັນໃນນີ້ເອົາ ເອົາ ນີ້ເອົາເທົ່ານີ້ ພໍ່ ລູກກະໂດດສູງໄດ້ ໂອ້ ກະໂດດສູງໄດ້ນີ້ ສອງຜົວເມຍເພິ່ນພາກັນໄປເອົາເຂົ້າເອົານັ້ນໃຫ້ລູກຕື່ມ. ພໍ່ເຖົ້າຈັນນີ້ເອົາໄປກິນນຳກັນເດ້ເນາະ. ໂອ້ ໄດ້ກິນນີ້ອີກແລ້ວ ໄດ້ກິນຜູ້ດຽວ ໄດ້ກິນຜູ້ດຽວໜຶ່ງ. ໂອ້ ພໍ່ກິນຜູ້ດຽວກໍ ໂອ້ ເພິ່ນບໍ່ກິນນຳ ຕາມສະບາຍ ກິນເລີຍ. ແທ້ຈິງກໍບໍ່ຢາກໃຫ້ກິນແຫຼະ ເພິ່ນບອກຫຼາຍເທື່ອເພິ່ນກໍບໍ່ຟັງ ຜູ້ເຖົ້າພີ່ນ້ອງເອີຍ. ອົດເອົາເນາະ ຄ່ອຍບອກຄ່ອຍສອນກັນໄປ. ຂີ້ໄກ່. ອັນນັ້ນເດີ ຂີ້ໄກ່ຢູ່ຫັ້ນເດີ. ຫຍັບນີ້ເຂົ້າໄປພຸ້ນ ກິນພຸ້ນ. ກິນຂອບໜ້າຂອບຕາ. ໂອ້ ເປັນຄອບຄົວອົບອຸ່ນບາດນີ້ນະ. ຂ່າວດີແລ້ວເດ້ພີ່ນ້ອງເອີຍເນາະ. ໃກ້ຈະໄດ້ຂໍລະ ໃກ້ຈະໄດ້ຂໍເປັນທາງການລະພີ່ນ້ອງເອີຍ. ອີກຕື່ມ 3-4 ມື້ນີ້ກໍຊິໄດ້ຂໍລະ. ໂອ້ ອັນເຈາະຕໍ່ເນາະ. ໂອ້ ມື້ວານນີ້ໄດ້ໄປເອົາຕໍ່ພີ່ນ້ອງເອີຍ. ໄດ້ນ້ຳໜັກອັນ 5 ໂລປາຍພີ່ນ້ອງ. ບ່າວບຸນນຳໄປເອົາ. ໂອ້ ໂທ້ ຮັງບັກໃຫຍ່ ແບ່ງໃຫ້ ຖືວ່າມື້ວານນີ້ກໍໄດ້ກິນຄາບໜຶ່ງຢູ່ນີ້ ແລ້ວກໍແບ່ງໃຫ້ພໍ່ເຖົ້າແມ່ເຖົ້າແດ່ ແລ້ວກໍຍັງເຫຼືອມື້ນີ້ໄປກິນຢູ່ຫັ້ນ ແລ້ວກໍມາກິນນີ້ ແລ້ວກໍໃຫ້ທາງຈຸແມ່ເຖົ້າມີຕື່ມພີ່ນ້ອງເອີຍ. ຖືວ່າໝາກ ຖືວ່າເຂົ້າໄຮ່ເຂົ້ານາເຮົາຊິເປັນໝາກດີປີນີ້ນະ. ເອົາຕໍ່ກໍຖືວ່າໝາກດີຂະໜາດພີ່ນ້ອງເອີຍ. ແລ້ວອີກຢ່າງໄດ້ຕໍ່ສອງຫາງອີກເດ້. ໂຕດຽວແລ້ວມັນແຍກເປັນສອງໂຕແລ້ວພີ່ນ້ອງເອີຍ. ເປັນ ຫາກໍເຫັນພີ່ນ້ອງເອີຍເນາະ. ຖືວ່າບໍ່ເຄີຍເຫັນຈັກເທື່ອ. ອ້າວ ໄປກິນບາດນີ້. ໂອ້ ອັນເພິ່ນໜຶ້ງເຂົ້າຈ້າວພີ່ນ້ອງເອີຍ. ເພິ່ນບອກວ່າເພິ່ນໜຶ້ງເຂົ້າຈ້າວໄດ້ບໍ່? ໂອ້ ຄືເຂົ້າໜຽວເລີຍ. ປ້າວ ນ້ອງເຮັດແບບໃດເກາະ? ນ້ອງເອົາໄປແຊ່ນ້ຳ ຂ້າມມັນຟົດ ນ້ຳມັນຟົດແລ້ວບາດນີ້ ເຮັດພໍຈົນມັນເມັດມື່ນ ແລ້ວກໍນ້ອງເອົາມາລ້າງ ລ້າງແລ້ວມາໜຶ້ງ. ໂອ້ ຄັກພີ່ນ້ອງເອີຍ. ສາວລີບໍ່ຊ່າງເຮັດເດ້ເນາະ. ບໍ່ຊ່າງເຮັດອ້າຍ. ໂອ້ ດຽວນີ້ສະບາຍແລ້ວ ມີອັນຜູ້ຄົວກິນໃຫ້ກິນທຸກຄາບແລ້ວພີ່ນ້ອງເອີຍ. ຕັກໃຫ້ລູກໃຫ້ເຕົ້າພຸ້ນລະຖ້ວຍເລີຍ. ລູກກໍຫຍັບມາໝໍ້ພີ້ໄດ້ຫວາ. ຫຍັບມາອີກຜູ້ໜຶ່ງ. ອັນນັ້ນກໍຫຍັບອອກຈາກກັນ. ນັ່ງຕິດກັນກໍກິນຍາກ. ດຽວອີ່ພໍ່ຊິຕັກໃຫ້ລູກເອີຍ. ຕໍ່ນີ້ວ່າຈັ່ງໃດ ພາສາຕອງເຫຼືອງເຮົານະ? ນັ້ນລູກ ຕໍ່ວ່າຈັ່ງໃດ? ຕໍ່ ເບິ່ງອັນ ເອົາ ພາກັນຕັກກິນ ຕັກກິນແລ້ວຕັກອັນນັ້ນເດ້. ລີ ຢ່າພາກັນຫຍັບມາໝໍ້ກັນເບາະ ມັນໃກ້ກັນໂພດນະ. ຫຍັບມາຕື່ມ. ຈອມ ລູກບໍ່ໄປເອົາຈານຕື່ມອັນໜຶ່ງລູກ? ຫຼືວ່າຊິກິນນຳກັນຫັ້ນແບບນັ້ນ? ກິນກັນນຳບໍ່ ຫຼືວ່າຊິໄດ້? ກິນບາດນີ້ນີ້. ໂອ້ ຄອບຄົວອົບອຸ່ນພີ່ນ້ອງເອີຍ. ນີ້ເຂົ້າພີ້ກໍຍັງມີເດ້ເນາະ. ລວກເອົາໝົດເລີຍນີ້. ມື້ວານນີ້ນ້ອງບໍ່ມີນ້ຳ ນ້ອງໄປລ້າງຢູ່ແປະ ອາບນ້ຳ. ມື້ນີ້ຟ້າແດດແລ້ວ ມີນ້ຳແລ້ວມື້ນີ້. ໂອ້ ມື້ນີ້ມີນ້ຳ ມີຫຍັງ? ຟ້າແດດແລ້ວ. ຊັ້ນແຫຼະນ້ອງ ຄັນ ໄດ້ບໍ່ໄດ້ ນ້ຳບໍ່ໄດ້ເດ້. ອັນມື້ວານບົດ. ແມ່ນແຫຼະ ບົດຝົນຕົກເດ້ພີ່ນ້ອງ. ໄດ້ນ້ຳບໍ່ໄດ້. ແມ່ນແຫຼະ ເອົາກິນເດີລູກເດີ. ຈັ່ງຊັ້ນແຫຼະພີ່ນ້ອງ ແລ້ວພົບກັນເນາະ. ຫຼັງຈາກກິນເຂົ້າກິນນ້ຳ ເຮົາກໍຈະໄດ້ຂຶ້ນລົດໄປນຳກັນໝົດທຸກຄົນເດີ ມື້ນີ້ເດີ. ມາຂົນ ບໍ່ໃສ່ມີດໃສ່ພ້າຫຍັງດອກ ເພາະເຮົາຕັດປະແລ້ວ. ຂົນຂຶ້ນຢ່າງດຽວ ແລ້ວກໍມາຂົນລົງ ຈັ່ງຊີ້ແຫຼະພີ່ນ້ອງເນາະ. ພົບກັນຕອນຕໍ່ໄປພີ່ນ້ອງເອີຍ. ພີ່ນ້ອງ ຫຼັງຈາກກິນເຂົ້າກິນນ້ຳແລ້ວ ເຮົາກໍຈະກຽມເດີນທາງກັນພີ່ນ້ອງເອີຍ. ໂອ້ ອັນນັ້ນແມ່ນປະຕິທິນລູກ ບໍ່ຕ້ອງຈິກເດີ ປະຕິທິນ. ໄປຂົນລຳມັນຕົ້ນກ່ອນເດີ. ໄປບໍ່? ບໍ່ໄປຕິ? ໄປເຮັດວຽກບໍ່? ບໍ່ໄປ. ບໍ່ໄປກໍຢູ່ເຮືອນຖ້າ. ໄປເນາະ ໄປກຽມ. ຫຼືວ່າຈະຫາແບບ ຫາແບບນັ້ນມາໄວ້ກິນກ່ອນນີ້. ບໍ່ ກິນນ້ຳຂອງອ້າຍກ່ອນກໍໄດ້. ມີລະ. ແລ້ວມື້ຊ່ວຍແລ້ວເຮົາຈຶ່ງແລ່ນອອກໄປເອົາ. ໄປ ພໍໃຫ້ມັນໄດ້ຈັກຄັນໜຶ່ງກ່ອນ. ໂດຍ ໄປເຖາະ ສາວລີ ກຽມ ເອີ້ນລູກ. ພານີ້ບໍ່ຖ້າໄປແຫຼະ ເຮົາໄປແບກອັນລຳຊື່ໆ ໄປ. ນ້ອງນົກໃຫ້ຢູ່ພີ້ຖ້າ. ໂດຍ ແມ່ນົກເດ້ ແມ່ນົກຢູ່ເຮືອນຖ້າລູກ. ໄປກຽມ ໄປຍົງຂຶ້ນລົດລູກເອີຍ. ໄປຂຶ້ນລົດ ໄປຈອມລູກ ຂຶ້ນລົດລູກ. ເຮີ້ຍ ຂຶ້ນລົດຢູ່ໃນ ໂດຍ ຂຶ້ນຢູ່ໃນເລີຍ ຫຼືວ່າລູກຊິຂີ່ນອກກໍໄດ້. ຂີ່ນອກ. ຂີ່ນອກກໍຂີ່. ຂີ່ນອກ. ໂດຍ ໂດຍ ຈອມ ຈອມລູກ ຢາກຂີ່ນອກບໍ່? ຂີ່ນອກລະຂຶ້ນແລ້ວ. ຈະເອົາລົດໄປຂົນເລີຍ. ເບິ່ງ ອັນນີ້ອີ່ພໍ່ຊິເອົາໄປມ້ຽນກ່ອນ. ມາ ນີ້ ມາເກືອບມາ ມາອີ່ພໍ່ໄດ້ລູກ. ອັນນີ້ເອົາໄວ້ນີ້ກ່ອນເນາະ. ພີ່ນ້ອງເອີຍ ໄວ້ນີ້ກ່ອນ ຂອບໃຈ. ພໍ່ຂີ່ເຮືອໄປໄປ. ຂີ່ເຮືອ ບາດນັ້ນເຮົາກວດອອກເອົາ ເປັນຫຍັງດອກ. ລົງໄປລຸ່ມ. ນັ່ງດີໆເດີລູກເດີ. ເອົາມັນຕົ້ນໄກ່ນີ້. ຮະ? ຕົ້ນໄກ່ນີ້. ບໍ່ໄກນີ້ ມໍ່ໆໜຶ່ງຫັ້ນ ມໍ່ໆໜຶ່ງ. ໂອ້ ເບິ່ງ ຊິເອົານ້ຳກ່ອນ ນ້ອງນົກ. ເອົາຕຸກນ້ຳເຮົາຢູ່ຫັ້ນ ມີຕຸກໜຶ່ງເນາະ. ເອົາລົງມາໃຫ້ເດ້. ໄປ ໄປຂຶ້ນລົດ ສອງພໍ່ແມ່ຢູ່ໃນລົດເດີ ລົດໄມ້ດຳ. ອາຈາ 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 ອາຢາ ອາຈາ ອາຈາ ປາປາ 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 ປາ. ອາ ຟອນດູ ອາ ບາຍບາຍດູ ບາຍບາຍ ສະໄດ ຊົມເຊີຍ ຊົມເຊີຍ ຕົບມືຊົມເຊີຍດູ. ບຸນມີ ເຮີ້ຍ ຕົບມືຊົມເຊີຍດູ. ເຮີ້ຍ ມາຫາເອື້ອຍບໍ່? ມາຫາເອື້ອຍ ເອົາມາ. ເອີຍ ຢາກມາແທ້ພີ່ນ້ອງເອີຍ ຢາກມາແທ້. ເອີ ຕົບມືຊົມເຊີຍດູ ເປັນບໍ່? ໄປ ເອົານຳໄດ້ເບິ່ງເນາະ. ຈອກ ເອົາໂຕນີ້ກໍໄດ້ຕິ. ຈອກຢາງ ເອົາຈອກຢາງ. ເອົາຈອກໄປ ເອົາຈອກຢາງ. ຢ່າເປີດແມ່ເວີຍ ມັນອັນໃສ່ຫົງຊົງແລ້ວມັນເຂົ້າໄປຜູ້ດຽວ. ເອີ ມັນເປັນໂຄສະນາ. ໂອ້ຍ ລືມໂທລະສັບ. ເອີ ພີ່ນ້ອງເອີຍ ເກັບເອົາຈອກໄປ. ໂອ້ຍ ພີ່ນ້ອງເອີຍ ດີໃຈເນາະ ມີຄົນຊ່ວຍວຽກຊ່ວຍງານແລ້ວ ພີ່ນ້ອງເອີຍ. ນ້ອງເບິ່ງ ເປີດນ້ຳໄດ້ເດີນ້ອງເດີ. ເອົາເດີລູກເດີ ນ້ຳ ອັນນີ້ນ້ຳກິນ. ເອີຍ ຢ່າ ໂດຍ ຄັນລົມລູກຈັບເອົາເນາະ. ພີ່ນ້ອງເອີຍ ໂອ້ ດີໃຈ ມີຄົນຊ່ວຍວຽກຊ່ວຍງານ. ສັ່ງບອກນ້ອງວ່າ ຫາເບິ່ງແມ່ເຖົ້າແພດ ຢ້ານແມ່ເຖົ້າແພດເຂົ້າປ່າ. ເອີ ຄວາມຮັບຜິດຊອບເດ້. ຮາ ຕົບມືຊົມເຊີຍດູ. ຊົມເຊີຍ ຊົມເຊີຍ ຢາກໄປນຳ ຢາກໄປນຳເດ້ນະ. ໄປ ຂຶ້ນທາງຫຼັງເລີຍພວກນ້ອງນະ. ຂີ່ນັ່ງທາງໃນເດີ ຈຸລູກເຂົານັ່ງຂ້າງນອກ. ພີ່ນ້ອງເອີຍ ແນວນັ້ນແຫຼະເນາະ ດຽວດີໃຈ. ໄປຄົ້ນກັນ ແນ່ນ້ອງ ແນ່ໆ ໄຂຕູ້ ເຂົ້າທາງໃນນີ້ເລີຍ ນັ່ງໃນເລີຍ. ເປື້ອນນາຍ. ຮະ? ເປື້ອນ. ບໍ່ເປັນຫຍັງ ບໍ່ເປື້ອນ ເປື້ອນບໍ່ເປັນຫຍັງ. ລົດນີ້ຮັບໃຊ້ພວກນ້ອງໂດຍສະເພາະລະ. ລູກນັ່ງດີໆເດີ. ນີ້ເພິ່ນບອກລູກນັ່ງດີໆເດີ. ເອີ ໄປ ສາລີ ໄປຂຶ້ນ. ເອີ ກໍມີຄົນຄົວກິນ ມີຄົນເປີດປະຕູລົດໃຫ້ເນາະ. ສາລີກໍຖືວ່າໂອເຄແລ້ວເດ້. ໂດຍລູກ ແນວນັ້ນລະພີ່ນ້ອງເອີຍ. ເດີ ອາຕູ້ເດີ. ໂດຍ ໂດຍ ຈັບດີໆເດີລູກເດີ. ຈັ່ງຊັ້ນພີ່ນ້ອງ ເດີນທາງ ພົບກັນຕອນຕໍ່ໄປ. ຖືວ່າຕອນນີ້ເຮົາກໍໄດ້ເດີນທາງມາຮອດສວນແລ້ວພີ່ນ້ອງ ກໍໃກ້ໆເນາະ ໃນບ້ານເຮົາກໍຢູ່ຫັ້ນ ເຮົາກໍມານີ້ພີ່ນ້ອງເອີຍ. ຄົນດຶກພໍກັນຢູ່ເນາະ. ໂອ້ ໄປລຸກເກັບໝາກຫີນອອກກ່ອນ. ເກັບໝາກຫີນ. ນີ້ ຕົວນີ້ແຫຼະ ບ່ອນເຮົາໄປຕັດມື້ນັ້ນນະ ແລ້ວກໍເຂົ້າມານີ້ ລຳມັນຕົ້ນ ຢູ່ໃກ້ໆ ບໍ່ໄດ້ໄກພີ່ນ້ອງເອີຍ. ເບິ່ງນີ້ ອ້າວ ທາງລົດຊິງເຂົາຄືວ່າອັນນັ້ນໝົດແລ້ວ ເຂົາຄືວ່າສຽບໝົດແລ້ວ ທາງລົດຊິງ ເຂົາສຽບໝົດແລ້ວ. ອໍ ເບິ່ງ ເຮັດແນວໃດວະ ແບກຄົນມາເນີ. ໃສ່ນ້ຳມັນຢູ່ໃສ ນ້ຳມັນ ນີ້ ຕົວນີ້ ນີ້ ມັນນີ້ ຄົນມາເອົາອ້າຍ ຄົນເອົານີ້. ອໍ ບອກຊັ້ນນະ ເອ ເນາະ ເຮັດຊັ້ນໄດ້ວະ ເຮົາລຸກເຂົ້າແລ້ວເຮົາສຽບເອົາບໍ່ ສຳ ມັນກໍຍັງໜ້ອຍດຽວນະນີ້. ບໍ່ໄດ້ຕິ ມັນແຕກກໍໄດ້. ແຕກແລ້ວເນາະ. ໂດຍ ຄັນບໍ່ແຕກເຮັດກໍ ຍັງໜ້ອຍດຽວນະເວີຍ ຫຼືວ່າຢຽບເຂົ້າຕຳຫວ່າງບໍ່? ເບິ່ງ ເບິ່ງຕົວຈິງພີ່ນ້ອງນີ້ ເພາະອັນນີ້ມັນຢູ່ນີ້ເນາະ. ເບິ່ງໄປສັງເກດເບິ່ງທາງກ່ອນເດີ ນ້ອງອີຫາກ່ອນເດີ. ເນາະ ເຂົາເຈົ້າມາສຽບໄວ້ແທ້ເນາະ. ເອີ ລູກກິນຫາເດີ ຮອດແລ້ວລູກ ນະ ນ້ອງເອີຍ. ເອີ ຮອດແລ້ວລູກ. ສົມມຸດເອົາລົດ ເພາະມັນເປັນເສັ້ນທາງນະ ເຂົາກໍໄປສຽບກ່ອນນະພີ່ນ້ອງເອີຍ ນະ ແບບນີ້ ຢຽບ ແຕ່ມັນຢຽບແບບນີ້ໄປແລ້ວແຫຼະ ແບບນີ້ໄປ ແບບນີ້ໄປແນວນີ້. ນີ້ແຫຼະລູກ ເບິ່ງ ມາແຕ່ນີ້ໜຶ່ງນະພີ່ນ້ອງເອີຍ ທາງການເຮົາກໍບໍ່ໄດ້ຢຽບແລ້ວນີ້. ແລ້ວຫາເຂົາເຈົ້າແບກເອົາບໍ່ ນີ້ທາງມາຮອດນີ້. ເນາະ ຄັນລົດຊິງນີ້ ເຂົາເຈົ້າບໍ່ຈົ່ງທາງເລີຍເດ້ເນາະ ເຂົາເຈົ້ານີ້ກໍໄດ້ ເບິ່ງ ຖອຍເຂົ້າເລີຍ. ຄົນມັນກໍໄກພີ່ນ້ອງເອີຍ ສົມມຸດວ່າຖອດອອກມັນນະ ຫາກກະປົງເລີຍນະ ກໍມັນນະ ຖອດອອກແລ້ວສຽບໃໝ່ເອົາ ເຮົາກໍຈະຖອດໃໝ່ເອົາພີ່ນ້ອງ ຖອດອອກແລ້ວສຽບໃໝ່ ໝ່ອງໃດ ມັນສຽບໃໝ່ເອົາ ນັ້ນແຫຼະ ຖອດອອກເອົາເນາະ. ຖອດອອກແລ້ວສຽບໃໝ່ພີ່ນ້ອງເນາະ. ຖືວ່າຕອນນີ້ເຮົາໄດ້ຖອດອອກແລ້ວພີ່ນ້ອງ ເນາະ ກໍມີເນາະ ຍັງຕົວນີ້ນ້ອງ ສອງອັນ ຕົວນີ້ ຕົວນີ້ ຕົວນັ້ນ ຕົວ ບໍ່ ຕົວນັ້ນ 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 ຕົວນີ້ອອກ ແລ້ວກໍຕົວນັ້ນພຸ້ນ ຕົວໜ້າພຸ້ນ ຕົວໜ້າ ພໍຖອດອອກມາ ເຮົາຈະສຽບຄືນພີ່ນ້ອງເອີຍ ແລ້ວເອົາຕົວນີ້ເອົາໄປໄວ້ພີ້ ເພາະເຮົາຈະໄດ້ຖອຍເຂົ້າໄປເລີຍ ຖອຍເຂົ້າໄປພີ່ນ້ອງເອີຍເນາະ ອັນນີ້ກໍໜ້າຈະເຂົ້າວາງໄດ້ແລ້ວ ໂອເຄພີ່ນ້ອງເອີຍເນາະ ຈັ່ງຊັ້ນແຫຼະ ຖອຍໄປ ພີ່ນ້ອງເອີຍ ແລ້ວກໍຖືວ່າຮອດນີ້ລະພີ່ນ້ອງເນາະ ໂອ້ ບຸກເຂົ້າມາຈົນເຖິງພີ່ນ້ອງເອີຍ ລຸຍຂະໜາດເນາະ ລອງລູກ ບາດນີ້ ຊ່ວຍພໍ່ແມ່ຄົນອັນລຳມັນບາດນີ້ ພຸ້ນເດີ ເລືອກເອົາແຕ່ລຳງາມໆ ມາເທິງເລີຍລົງມາເດີ ແຖວນີ້ແຫຼະ ເບິ່ງ ອັນນີ້ນີ້ໄດ້ແລ້ວເນາະ ສ່ຳນີ້ເນາະ ຢືນຂຶ້ນກໍໄດ້ເນາະ ອາດຊິຢູ່ພີ້ ແລ້ວພວກນ້ອງພາກັນຄົ້ນເດີ ເວລາຢືນຂຶ້ນອາດຊິແປງ ອາດເປັນຜູ້ແປງ ຍົກປາລຸ່ມເລີຍເນາະ ລຳນະ ແຮ່ ນ້ອງ ເລືອກເອົາແຕ່ລຳງາມໆເດີ ແບບນີ້ກໍເອົາໝົດແຫຼະເນາະ ອັນນີ້ເອົາໝົດ ແບບນີ້ເນາະ ເພື່ອເຮົາກອງໄວ້ພີ່ນ້ອງເອີຍ ອັນນີ້ແມ່ນໝົດເລີຍ ມັນຕົ້ນຂອງອັນເຂົາເຈົ້າ ອັນອີແມ່ລີມາແບກເອົາ ນີ້ ພີ່ນ້ອງ ຄັນເອົາລົງເອົາໄປທາງນັ້ນ ທາງຫຼັງພຸ້ນ ແຍ່ຂຶ້ນມາ ແຍ່ໃຫ້ມັນເປັນລະບຽບ ພວກລູກອັນເປັນບໍ່? ຜູ້ລະເລັກຜູ້ລະນ້ອຍຮຽນເຮັດວຽກ ຍົກຂຶ້ນມາ ແຍ່ຂຶ້ນໄປຈ້ຳເພິ່ນເລີຍເນາະ ແຍ່ໄປເລີຍ ລູກຈະເອົາໃຫ້ງາມເດ້ ແຍ່ເຂົ້າໄປ ແຍ່ເຂົ້າໄປ ແຍ່ເຂົ້າໄປຈ້ຳ ແນວນີ້ແຫຼະ ຄັກແລ້ວບັດນີ້ເນາະ ໄດ້ຢູ່ ໄດ້ຢູ່ ອັນໃດລູກ ແນ່ ພວກລູກພາກັນເອົາແມ ເອົາລຳນີ້ນະ ມາແຍ່ຄືອັນພໍ່ດຳກັບແມ່ລີພາເຮັດນະ ເອົາເທື່ອລະນ້ອຍ ເອົາເທື່ອລະນ້ອຍ ສອງສາມລຳກໍໄດ້ ນີ້ ຮຽນເຮັດລູກເອີຍ ຜູ້ລະສາມລຳເດີ ຕ້ອງຮຽນ ອັນນີ້ເທົ່າໃດ ຈັກລຳລູກ ອັນນີ້ເທົ່າໃດ ລູກນັບໄດ້ບໍ່? ສາມເດີ ເອົາຜູ້ລະສາມເດີ ໜຶ່ງ ສອງ ສາມ ຊີ້ເດີ ນັບດູເປັນບໍ່? ໜຶ່ງ ສອງ ສາມ ຄ່ອຍໄປ ຄ່ອຍແຍ່ເດີ ນີ້ ແຍ່ໄປເລິກ ໆ ໂດຍ ແມ່ນແຫຼະ ເອົາທາງກົກເຂົ້າລູກ ທາງກົກເຂົ້າ ລູກບໍ່ຕ້ອງເອົາທາງປາຍ ເດີລູກເດີ ແນ່ ແຍ່ເຂົ້າໄປ ໃຫ້ມັນເປັນລະບຽບ ມັນຈຶ່ງໄດ້ຫຼາຍ ເຮົາແຍ່ເປັນລະບຽບ ລະວັງຢ່າໃຫ້ຕາມັນລິເດີ. ໂອ້ ລຳມັນງາມເດ້ນ້ອງເອີຍ. ນີ້ແຫຼະພີ່ນ້ອງເອີຍ ເຮົາບໍ່ໄດ້ຊື້ໄດ້ຂາຍເລີຍ ເຂົາເຈົ້າໄປຕັດຈ້າງເອົາເດ້ນີ້ນະ. ອັນພີ່ນ້ອງເຮົາອ້າຍ. ພີ່ນ້ອງຊາວລີຈຸນີ້ນີ້ແຫຼະ. ໂດຍ. ເອົາໝົດເລີຍ. ເອີ ເອົາໝົດ ເອີ ເອົາເທື່ອລະສອງສາມອັນຈັ່ງຊັ້ນແຫຼະ. ຂໍເຮັດວຽກເອົາລູກເອີຍ ຝຶກເຮັດວຽກ. ພໍ່ ເອົາໄຟອອກ. ບໍ່ ເອົາກົກຂຶ້ນລູກ. ໂດຍ. ຢ່າ ຄັນລຸກຄົນບໍ່ ອັນ ຍ່າລະຜູ້ລຸກ ອັນ ມາກອງໄວ້ນີ້ ນີ້ ກອງໄວ້ນີ້ ບັດໃຫ້ອີ່ແມ່ ເອີ ກອງໄວ້ນີ້ ໃຫ້ອີ່ພໍ່ອີ່ແມ່ເອົາຂຶ້ນໃຫ້ ນີ້ ກອງນີ້ ກອງນີ້ລູກ. ພໍ່ ໂດຍ. ກອງໄວ້ນີ້. ເອີ ເອີ ກອງມາ ກອງແບບນີ້ເດີ ບັດນັ້ນພໍ່ແມ່ຊິນັ້ນ ໄປ ໂຫດໄປແບກຄົນວະ. ອັນນີ້ຈົນປຸ້ນລະ. ເອີ ມັນປົງ ໂດຍ ປົງໄວ້ປູລູກ. ເອົາມັນເຕັມໆລົດເລີຍເນາະ. ໂດຍ ໂດຍ ບັດນັ້ນເຮົາກໍນັ່ງໄດ້ໝົດລູກ. ໂຫລູກ ອັນກົກໄປທາງໜ້າ ເອົາໄປທາງໜ້າພຸ້ນ ເອົາໄປທາງໜ້າ ກົກ ປິ່ນ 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 ເອີ ເອົາ ສາວລີເປັນຜູ້ຈັດເດີ ຈັດແລ້ວຜົວເປັນຜູ້ໄປແບກມາ ນີ້ ໂດຍ. ອັນນີ້ເອົາກົກໄປທາງໜ້າລູກ ເອີ ເອົາກົກໄປທາງໜ້າ ເອີ ແນວນີ້ແຫຼະ. ອັນນີ້ນີ້ກົກ. ໂດຍ ໂດຍ ແມ່ນແຫຼະ ອັນນີ້ກົກ ອັນນີ້ປາຍ ເອີ ຊ່ວຍໆກັນພີ່ນ້ອງເອີຍ. ກິນປາຍມັນຕິ. ເບິ່ງບ່າວບຸນນຳຊິຂຶ້ນໄປຈັດ ຈັດກ່ອນພີ່ນ້ອງເອີຍເນາະ. ເດັກນ້ອຍນີ້ກະຄົນເດີ ພໍ່ລູກນະເດີ ນີ້ ພີ່ນ້ອງເອີຍເນາະ. ໂອ້ ຄັນເຕັມເດ້. ເຕັມແລ້ວກະເອົາໄປໄວ້ບ້ານພຸ້ນ ບ້ານກະມາຂົນໃໝ່. ມື້ນີ້ໝົດມື້ເລີຍແຫຼະ ຊິຂົນເນາະລູກເອີຍ. ໝົດມື້. ໂດຍ ເອົາໄປເຮືອນເຮົາລູກ ເອົາໄປປູກ ປູກຢູ່ໃສ? ປູກຢູ່ສວນລຸງນະລູກ. ໂອ້ ນີ້ບໍ່ເປັນລະບຽບແລ້ວນີ້ ໄດ້ແລ້ວນີ້ເນາະ. ນ້ອງຄົນຫັ້ນ ບອກໄປພຸ້ນ ຢ່າເນາະ ນ້ອງຂຶ້ນໄປແບກຢູ່ເທິງກໍໄດ້. ອັນນັ້ນເຮົາລຸກກອງໄວ້ຫຼາຍໆ ແລ້ວເຮົາຈະເອົາຂຶ້ນບາດດຽວ. ໄດ້ຫຼາຍເຕີບເດ້ ລົດໜຶ່ງກໍໄດ້. ມາໃຫ້ພໍ່ເລີຍກໍໄດ້ລູກ ແມ່ນລະ. ເອົາເທື່ອລະສອງສາມລຳຫວາ ເທື່ອລະລຳມັນຍັງໄດ້ຊິແລ້ວ. ໂອ້ ອັນດຽວ. ເອີເນາະ ເອົາອັນດຽວບໍ່ນັ້ນແລ້ວເນາະ. ນີ້ ອັນນີ້ ໂອ້ ກະເຕັງ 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 ກະເຕັງ. ສວດໆເລີຍ. ພໍ່ ໂດຍ. ນີ້ເດ້ມັນຕົ້ນ. ຕົວໃດ? ນີ້ເດ້. ຄົນມາເລີຍ. ໂອ້ ຫຼາຍຄົນຊ່ວຍກັນ ສຸດຍອດ. ໄດ້ຈັກສີ່ລົດເດີມື້ນີ້ເດີ. ນ້ອງຄົນຕົວນັ້ນຂຶ້ນຫາເດີ. ບໍ່ ບໍ່ ເອົາຂຶ້ນຕົວນີ້ເລີຍ ເພາະມັນແລ້ວ ແຕ່ລະຄົນເອົາມາແລ້ວຊິເອົາຂຶ້ນ. ພໍ່ເອົາສ່ຳນີ້. ເອີ ອັນນີ້ ໂອ້ ມັນຈຶ່ງໄດ້ຫຼາຍ. ດຽວເລື່ອງຫຼາຍຄົນຊ່ວຍກັນພີ່ນ້ອງເອີຍ. ໂອ້ ຕານ້ອຍຊົມເຊີຍ ຊົມເຊີຍ ເກັ່ງຫຼາຍ. ໜຶ່ງ ສອງ ສາມ ສີ່ ຫ້າ ໄດ້ຫ້າອັນ. ໂອ້ໂຫ. ສອນໄປເທື່ອເລັກເທື່ອນ້ອຍ ເດັກນ້ອຍກໍໄດ້ ບໍ່ສອນກໍຂີ້ຄ້ານ ບໍ່ຮູ້ວຽກເຮັດລະຍາມາ. ປ້າ ມີໄມ້ອັນສັກມັນຂຶ້ນກ່ອນເນາະ. ໄປຊອກໄມ້ສັກກ່ອນເດີ. ເອົາລຳກໍໄດ້ນະເນາະ. ມານີ້ເນາະ ມາຫາອ້າຍ ກົບໃສ່ເດີ. ເອົາລຳຍາວ ລຳຍາວ. ໂດຍ ລູກແບກ. ເອີ ເກັ່ງໆ. ຖືມາໜຶ່ງກ່ອນບັດນີ້ ລຳຍາວໆກ່ອນ ປະມານລຳຕົວນີ້. ດຽວໆ ລູກເດີ ດຽວໆ ເອົາອັນນີ້ກ່ອນ. ພໍຕຸກກະແຕນ. ແຕນບໍ່ມີ ແຕນ ມີ ເອີ ເອົາ ໂດຍ. ບໍ່ຕ້ອງ ບໍ່ຕ້ອງຫຼາຍລູກ ບໍ່ຕ້ອງຫຼາຍ ເອົາສອງສາມລຳພໍ. ເອົາເທື່ອລະສອງສາມລຳລູກ. ຕໍ່ໄປລະຄົນທາງນັ້ນພຸ້ນມາບັດນີ້. ຫຼາຍເດ້ນີ້. ໂອ້ ຫຼາຍເຕີບລະເດ້. ມາແລ້ວ ມາແລ້ວ. ເກາະເຂົາໝົດນີ້. ໂດຍ ເອີ ເທື່ອໜ້ານີ້ເອົາຕົວນັ້ນມາເກາະ. ເອົາມາເລີຍລູກ. ອໍ ອັນນີ້ກໍແມ່ນ. ໂດຍ ແມ່ນໆ ຕົວເປັນກອງລະແມ່ນໝົດເລີຍລູກ ເປັນກອງເປັນລຳຫັ້ນ. ໂອ້ ກໍຫຼາຍເຕີບເດ້ລົດໜຶ່ງເນາະ. ໂອ້ ຫຼາຍ ໂອ້ ອ້າຍ. ລົດໜຶ່ງ ສອງ ໄດ້ລົດລະຈຸ່ມເລີຍຊະຫັ້ນເນາະ. ໂດຍ ໂດຍ. ຈຸ່ມໃຫຍ່ເລີຍ. ເກັ່ງໆ ເຕົານ້ອຍ. ອ້າຍ ບໍ່ຕ້ອງລະ ອ້າຍ. ເຕົານ້ອຍ ລຸກໄປເອົາທາງນັ້ນກໍໄດ້ລູກ. ເພິ່ນເປັນຫ່ວງລູກ ບໍ່ໃຫ້ເອົາຫຼາຍ. ໂອ້ ອາຍົງນີ້ເກັ່ງເດ້ ອາຍົງນີ້ນະ. ໂອ້ ໄດ້ບັກຫຼາຍເນາະ. ໂດຍ. ເອົາໝົດກ່ອນ. ເອົາ ເກັ່ງໆ. ລີ ຂຶ້ນມາທາງພີ້ ທາງພີ້ ທາງພີ້ ເອີ ເດີ ໂຍນໃສ່ເລີຍ ໂຍນໃສ່ທາງນີ້ເລີຍ. ອ້າຍອຸ້ມເອົາ ເນາະ. ເທິງໆ ພຸ້ນມາເລີຍ ລອງ. ສະບາຍດີທ່ານຜູ້ຊົມເນາະ ຄລິບນີ້ກໍຕໍ່ຈາກ EP ທີ່ແລ້ວ ປາໂທ້ ເຕັມເລີຍເນາະ. ໄປພີ່ນ້ອງເອີຍ ຄ່ອຍໄປພີ່ນ້ອງ ເພາະວ່າຢ້ານມັນຊິຫັກເນາະ ນີ້ ເພາະເສັ້ນທາງມັນກໍຄ່ອນຂ້າງຈະ ຄັນວິດຕົວນີ້ແລ້ວກໍໂອເຄແລ້ວ. ຕົກໜ້ອຍອີກເຕັມ. ໂອ້ຍ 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 ພີ່ນ້ອງເອີຍ ຄ່ອຍໄປຄ່ອຍມາຈັ່ງຊີ້ແຫຼະ. ໃກ້ໆ ເນາະ ນີ້ ນີ້ບ່ອນເຮົາຊິປູກພີ່ນ້ອງເອີຍ. ຕອນນີ້ຢາກຫຼັບນີ້ ຟ້າວຢາກຫຼັບ ໄດ້ວຽກບໍ່ແລ້ວເດ້. ຕອນເຊົ້າມັນໄດ້ຈັກສອງລອບຊະເນາະ. ຕອນເຊົ້າມັນໄດ້ສອງລອບກ່ອນ. ຕອນແລງລອບໜຶ່ງກໍໄດ້ລະ ຕອນແລງນີ້. ຄ່ອຍໄປເດີພີ່ນ້ອງ ເພາະວ່າມັນ ເຮົາເອົາລຳມັນຕົ້ນຄັນຊື່ໆ. ຄ່ອຍໄປສ່ຳນີ້. ໂດຍພໍ່. ນີ້ເຫັນບໍ່ ນີ້ເຂົາດຸດນາແລ້ວເດ້ ເຂົາແປງແລ້ວເດ້. ປີໜ້າເຮົາມັນໄດ້ເງິນ ເຮົາຈຶ່ງດຸດເນາະ. ໂດຍໆ. ຢູ່ນີ້ເຂົາແປງແລ້ວ. ຝົນຕົກມານີ້ນ້ຳບັກຫຼາຍເດ້ເຂດນີ້. ອັນນີ້ນະ. ອັນນີ້ຂອງເຂົາເຈົ້າວ່າ. ນີ້ຂອງເຂົາເຈົ້າ ຝັ່ງນັ້ນເປັນຂອງເຮົາ. ນີ້ ອັນນີ້ແຫຼະນາ ຢູ່ບ່ອນເທິງນັ້ນເຮົາກໍຊິປູກອັນມັນຕົ້ນ. ໂດຍໆ. ຢູ່ບ່ອນລຸ່ມເຮົາກໍຊິປູກອັນມັນ. ເພາະຢູ່ບວມນີ້ເຮົາຈະປູກມັນບໍ່ໄດ້ ເພາະມັນເປັນນ້ຳນີ້ ມັນຈະເນົ່າ. ແມ່ນໆ. ປູກເຂົ້າໄຮ່ແທ້ບໍ່ເນົ່າເນາະ. ເອົາໃສ່ເຂົ້າໄຮ່ເອົາ. ຈາກນີ້ໂນ່ນນັ້ນ ໄດ້ເອົາກົ້ນຖອຍເຂົ້າເດ້ນີ້ເນາະ. ໂດຍ ໂດຍ ກົ້ນຖອຍເຂົ້າ. ຂ້ອຍຊິຊອກເອົາໄມ້ມາກັນ. ໄປ ລົງຫຼືບໍ່ລົງ? ຈຸ່ມໃສ່ກັນເດີ້ ຈຸ່ມລະມັນໃສ່ກັນເດີ້. ເຕົ້າຫອມໄດ້ຈັກລຳ? ຮະ? 11 ລຳ. ນ້ອງເຕົ້າຫອມໄດ້ 11 ລຳ. ໂດຍ. ໝູນຕີນລົດໄວ້. ເນາະ ເຮົາຊິຂົນໄວ້ ຂົນໄວ້ໃສ່ເນາະ. ເອົາ ນີ້ເອົາໄວ້ບ່ອນນີ້ເອົາບໍ່? ບໍ່ ມັນຈັ່ງຊິແຈ້ງ. ເອົາຂົນໄວ້ບ່ອນເບິ່ງເນາະ. ຕົວໃດ? ໂອ້ ໂອເຄ ໄດ້ ໄດ້ ຕັດອອກອັນນັ້ນນະ. ເປັນມືກອງຫັ້ນນີ້. ໄຫ້ຈ້າ ໄຫ້ຈ້າ ໄຫ້ຈ້າ. ເຫັນລົດເຂົາເຈົ້າລົງມາຫັ້ນວ່າຫົວຍ້ວຍ ອາຈາ ອາຈາຫັ້ນນີ້. ຈິວ່າລົດອີ່ພໍ່ ຈິວ່າ. ໄປ ບາດນີ້ກຽມຂົນກັນພີ່ນ້ອງເອີຍເນາະ. ຂົນເອົາລົງຈຸ່ມນັ້ນ ເອົາ ມາ ດົນແລ້ວເດ້ ຄົນນີ້ກໍໄດ້ເນາະ. ກໍຊິໄດ້ຢູ່ ເນຍນ້ອງ. ເຮົາຈັກລອບບໍ່ ເຮົາຊິເອົານະ? ໜຶ່ງລອບ. ເອົາໄວ້ຫັ້ນໜຶ່ງ ເອົາໄວ້ພຸ້ນເນາະ. ເຮັດລົດລະຈຸ່ມເລີຍກ່ອນເນຍ. ເບິ່ງເຮົາ ລົດລະຈຸ່ມກໍເຂົ້າເທິງກາງ. ເອົາໄປບ່ອນນັ້ນກ່ອນບໍ່ນ້ອງ? ນີ້ ເອົາໄປຢູ່ນັ້ນກ່ອນ. ເນາະ ມັນຈະໄດ້ລົດຢ່າງນີ້ເນາະ. ແມ່ນໆ ເຮົາເອົາຕົວນີ້ ແລ້ວກໍກອງທີໜຶ່ງເອົາຢູ່ນີ້ ກອງທີສອງເອົາຢູ່ນີ້ເນາະ. ແມ່ນລະ ເພາະເວລາເຮົາເຮັດມັນ ໃຫ້ມັນຢູ່ຮົ່ມເນາະ. ນັ້ນໆ ພີ່ນ້ອງກິນນ້ຳກິນໃນກ່ອນເນາະ. ໂອ້ ຢູ່ພີ້ກໍຍັງມີຢູ່ເດ້. ກິນນ້ຳກິນໃນແລ້ວກໍແມ່ນຈະເອົາລົງກັນພີ່ນ້ອງເອີຍເນາະ. ຮອດ ກຽມຕາຊີລີ ຄົນເອົາເດີ. ຫຼາຍຄົນຊ່ວຍກັນຈຶ່ງໄດ້ພີ່ນ້ອງເອີຍ. ກໍເລີຍຄົນໄປມາ ອັນຜູ້ນັ້ນເປັນ ໂອ້ ພໍດີເດ້ເນາະ ພໍດີອ້າຍ ຜູ້ໜຶ່ງຄົນຂຶ້ນ ຜູ້ໜຶ່ງຄົນໄປ ຜູ້ໜຶ່ງຄົນລົງເນາະ ລົງ ຜູ້ໜຶ່ງຄົນໄປ. ນີ້ກໍດຳອັນເນາະ ມັນກໍມີຫຼາຍອັນ ມັນກໍມີຫຼາຍຕາແລ້ວແຫຼະ. ຢ່າປະຍ່ອງກັນສະຊາຍເດີ ມັນກໍເປັນຮ່ອງເປັນທາງ ມັນຈຶ່ງຈັບຂຶ້ນງ່າຍ. ລົງມາເລີຍ. ໂດຍ ໂດຍ. ໄມ່ໄດ້ງໍ້ເບົານູນແລ້ວທີນີ້ ໄມ່ມີເບົານູນກໍໄມ່ເປັນໄລ ມີຄົນແທນກາຍໄດ້ແລ້ວ. ຕອນນີ້ເນາະ ໂອ້ ຟ້າກະບົດພໍດີງາມແລ້ວພີ່ນ້ອງເອີຍ. ບ່າວບຸນນຳກໍພໍດີຄຸຍວຽກໜ້ອຍໜຶ່ງເນາະ ຄຸຍງານໜ້ອຍໜຶ່ງ ເຮັດວຽກໜ້ອຍໜຶ່ງ ຖືວ່າສຳເລັດເນາະ. ສາລີກໍຂົນລົງມາເກືອບໝົດແລ້ວ. ເອົາເນາະ ນ້ອງຂົນໄປຫານັ້ນພຸ້ນ ອ້າຍຊິຂົນບັດນີ້. ຂົນໄປໃຫ້ທາງອ້າຍເພິ່ນນີ້. ໂອ້ ເປັນຈຸ່ມບັກໃຫຍ່ເນາະນ້ອງເນາະ. ນ້ອງກໍເຄີຍເຮັດນະ? ເຮັດຫວາ? ເຮັດນະ. ໂດຍ. ເຮັດຕອນຢູ່ນຳຄອບຄົວເກົ່າພຸ້ນ. ເຮັດນຳນ້ອງ. ໂອ້ ເຮັດນຳນ້ອງ. ຫຼັງຈາກເລີກກັນແລ້ວຕິ? ເຮັດນຳມັນນ້ອງສາວນະ. ໂອ້ ນ້ອງສາວຢູ່ບ້ານໃດ? ນ້ອງສາວ ນ້ອງເຂີຍຢູ່ນາຕຸງເນາະ. ໂອ້ ເພິ່ນເຄີຍເຮັດຢູ່ເນາະ. ໂດຍ. ເພິ່ນຮູ້ວິທີການຈຸ່ມອີ່ຫຍັງຕ່າງພີ່ນ້ອງເອີຍ. ນີ້ ຖືວ່າປອດໄພແລ້ວ ໄປຈຸ່ມບ່ອນທີ່ວ່າມັນປຽກແນວນີ້ເນາະ. ໂດຍ ແມ່ນ. ນ້ອງ ລົງມາຂົນນີ້ ອ້າຍຊິຂົນໄວ້ ລົງມາຂົນໃຫ້ເພິ່ນໄວ້. ພີ່ນ້ອງເອີຍເນາະ ບ່າວບຸນນຳຈະຂໍອະນຸຍາດຂົນລົງລົດພີ່ນ້ອງເອີຍ. ໂອ້ ຕອນນັ້ນກໍຂຶ້ນເລີຍລູກ ຕອນນັ້ນກໍຂຶ້ນເລີຍ. ນ້ອງເຮັດສອງກ່ອງຫຼືກ່ອງດຽວນ້ອງ? ເອົາສອງກ່ອງລະກໍໄດ້. ສອງກ່ອງເລີຍ. ເຮັດກ່ອງດຽວມັນ ຢ້ານມັນຕາຍອ້າຍ. ໂອ້ ກອງໃຫຍ່ແລ້ວມັນຕາຍນີ້. ແມ່ນ. ເອົາຊັ້ນ ເອົາເປັນກອງທີສອງ ເອົາເປັນໃດ ພີ້ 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 ລີ ໄປພຸ້ນນະ ອ້າຍເພິ່ນພາໄປ. ເອົາຊັ້ນນີ້ ເອົາຊັ້ນ ເອົາສອງກອງ ນີ້ ເປັນສອງກອງພີ່ນ້ອງເອີຍ ເພາະວ່າກອງດຽວມັນໃຫຍ່ແລ້ວຢ້ານມັນຕາຍວ່າຊັ້ນ. ນີ້ແຫຼະຈາກປະສົບການຜູ້ທີ່ເຄີຍເຮັດມາກ່ອນເນາະພີ່ນ້ອງເນາະ. ດີໃຈທີ່ໄດ້ຜູ້ທີ່ມີປະສົບການພີ່ນ້ອງເອີຍ. ໂອ້ ຄັນໃຫຍ່ຫຼາຍແລ້ວມັນຕາຍເນາະ. ໂດຍ ມັນຢ້ານຕາຍ ຢ້ານນັ້ນນະ. ກອງທີ່ເລີຍຊັ້ນນະ ຮອບທີສອງກໍໃຫ້ມັນໄດ້ສອງກອງ ສະແດງວ່າຕື່ມຮອບໜຶ່ງກໍພໍແລ້ວຕິນີ້. ເອົາເບິ່ງຕົວຈິງເນາະ ເຮົາມີໂອກາດເອົາຫຼາຍໆໂລດເນາະ. ເດີ ຫຼາຍໆໂລດອ້າຍ. ຜູ້ອື່ນບໍ່ມີເຂົາກໍຍັງຊື້ເນາະ. ແມ່ນ. ອັນນີ້ເຮົາໄດ້ຈາກການຮັບຈ້າງເຮົາຊື່ໆ ເອົາເນາະ. ເອົາກອງໄວ້ ເອົາໄວ້ເນາະ ເອົາໄວ້ແລ້ວມັນໄດ້ເຮັດກອງຊະຫັ້ນ. ກອງໃສ່ບ່ອນນີ້ເລີຍບໍ່? ແມ່ນ. ເອົາ ບໍ່ສຸກລະລູກ. ອີຫຍັງ? ໄຂ່ອ້າຍ ຕົ້ມເອົາ ຕົ້ມແລ້ວເດ້. ໜ້າ ແຕ່ບໍ່ຮູ້ເຂົາຕົ້ມແລ້ວ. ຕົ້ມສຸກແລ້ວ. ຖ້າບໍ່ເຫັນມັນບອກ ກິນເລີຍ ກິນເລີຍລູກເອີຍ. ເຂົາຕົ້ມແລ້ວ ສາວລີໃຫ້ລູກວ່າໄຂ່ບໍ່ສຸກ ບັດສຸດທ້າຍເຂົາບອກວ່າຕົ້ມແລ້ວເດ້. ເອີຍ ເຕົ້ານ້ອຍ ເຕົ້ານ້ອຍ ເອສະປຣິງງາມ ນີ້ສຸກແລ້ວເດ້ ເອສະປຣິງອວຍ. ກະເບິ່ງໄຂ່ບໍ່ສຸກ. ຄິດເບິ່ງ ບໍ່ແມ່ນກະເບິ່ງ ຄິດເບິ່ງ ຄິດເບິ່ງວ່າໄຂ່ບໍ່ສຸກ ຄິດວ່າໄຂ່ບໍ່ສຸກຫັ້ນແຫຼະ ບໍ່ແມ່ນຄິດເບິ່ງອີ່ຫຍັງ. ມັນຕົ້ນລູກ ລັບມັນຕົ້ນ. ໂດຍ ເອົາ ເຂົາແບກຫຍັງໄປຫຼາຍແທ້. ມັນຕົ້ນດິບລູກ. ໂດຍ ມັນຕົ້ນແມ່ນນະ. ເອົາໄວ້ ເອົາໄວ້ນັ້ນ ເອົາໄວ້ຢ່າງນັ້ນນະ ເອົາໄວ້ເນາະ. ບໍ່ ຈະໄດ້ຈຸ່ມພຸ້ນເດ້. ສາວລີຈຸ່ມເລີຍ ນ້ອງເຮັດອັນນັ້ນໃຫ້ສາວລີເດ້. ອ້າຍຊິຂຸດລົງຜູ້ດຽວ. ຍັງ ອ້າຍ ບໍ່ ອ້າຍເອົາໝົດແລ້ວ. ຂ້າພະເຈົ້າສອງຄົນເປັນຄົນຈຸ່ມພີ່ນ້ອງເອີຍເນາະ. ເພິ່ນເອົາລູກໄປກິນໄຂ່ນຳເຂົາ. ກິນແລ້ວ. ໃສ່ໝວກແມ່ນ້ອງລີ ບໍ່ຮ້ອນຫວາ? ໃສ່ໝວກກັນແມ່. ເປັນຫຍັງ? ມັນຮ້ອນ. ຮ້ອນ ໂອ້ ມາໃສ່ຮ້ອນ ໂອ້ ໃສ່ໝວກເດີ ມັນດຳ. ໝວກເດີ ໃສ່ໝວກເດີ. ນ້ອງກຳກັບເບິ່ງເຂົາໄດ້ພ້ອມ ເຂົາບໍ່ມັກນຸ່ງຂາຍາວນັ້ນດອກ ແທ້ຈິງເຂົາບໍ່ເຂົ້າເດ້. ໄປ ໝວກ ໝວກໃສ່ໄປ ໝວກອ້າຍເສນະ ໄວ້ໃສ່ລະ. ມັນຮ້ອນ ມັນຮ້ອນ. ພໍ່ເປັນຫ່ວງນະ ໄປ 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 ບໍ່ຮ້ອນນ້ອງ. ໄປ ພໍ່ເປັນຫ່ວງລະ ບໍ່ໄດ້ເປັນເຈັບເປັນໄຂ້ລະ ໄປ ໄປ ໄປມາໃສ່ເດ້ ອ້າຍກໍຍັງໃສ່ນະ. ແຕ່ອ້າຍສຸຂະພາບດີ ອ້າຍກໍໃສ່. ເອົາ ໄປເບິ່ງນ້ຳເດີ ນີ້ເດີ. ເອົາ ຢ່າໃສ່ໝວກ ໄປ ໄປເບິ່ງນ້ຳໄປ. ຖືໄວ້ລູກນະ ຖືໄວ້. ໄປ ແມ່ພາໄປເບິ່ງນ້ຳໄປ ເບິ່ງນ້ຳ ນ້ຳແດດ ແດດມາລະ. ແມ່ກໍໄວ້ໃສ່ຂ້າງນ້ຳມັນຕິ່ງ. ແລ້ວຄັນມັນຂຶ້ນແລ້ວກໍປະ. ຂຶ້ນແລ້ວ ສັນຍາກັນອັນບໍ່ບຸດກັນ. ຢ່າຈະມາຕັດຕອນມັນໝົດຫັ້ນນະ. ໂອ້ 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 ຖືໄວ້ ຖືໄວ້ເດີ. ໂດຍ. ຍັງຂຶ້ນຢູ່ອ້າຍ. ຂຶ້ນຢູ່. ຂຶ້ນແທ້ ມັນນັ້ນນະ ມັນແດດດີແລ້ວ. ມັນອັນ ແມ່ນວ່າມັນແດດຮ້ອນຈັດ ມາໃສ່ແລ້ວມັນອັນ ມາບົດແລ້ວມັນແຫ້ງ ມັນຍັງຮ້ອນຢູ່ນະເນາະ. ແມ່ນ. ອັນນີ້ ເຮົາຊື້ຈັກອັນ ຈັກປັ່ນໄຟໄດ້ບໍ່ຫື? ມີແຕ່ 2 ລ້ານປາຍໜຶ່ງເນາະ. ບັດຝົນຕົກອະເນາະ ເຮົາໃສ່ຈັກປັ່ນໄຟປັ່ນຂຶ້ນເລີຍ. ເນີ ລຸ້ນນີ້ ນ້ອງໃຫ້ວິດີໂອມາແລ້ວ. ເບິ່ງບັດນັ້ນກ່ອນ ບັດນັ້ນກ່ອນ ບັດນັ້ນກ່ອນ. ແມ່ນ. ເຈົ້າຮ້ອນເນາະ ເຈົ້າ ອັນນ້ອງເຂີຍນີ້ນະ ບໍ່ ແບບວ່າບໍ່ນຳເລີຍພີ່ນ້ອງ ເວົ້າປຸບຢາກເຮັດປັບເລີຍນະ ເວົ້າປຸບຢາກເຮັດປັບເລີຍ. ນ້ອງໃຫ້ວິດີໂອມາແລ້ວອ້າຍ. ໂອ້ ມັນກໍບໍ່ໄດ້ນ້ອຍເດ້ ມັນກໍສອງລົດພຸ້ນເນາະ ສອງກອງພຸ້ນເນາະ. ຄັນໄດ້ສອງກອງນີ້ສະແດງວ່າຕື່ມຈັກລົດໜຶ່ງກໍພໍແລ້ວນີ້ເນາະ. ນັ້ນຈັກກອງອ້າຍ? ອັນແທ້ ອັນນັ້ນສອງລົດແມ່ນບໍ່? ນັ້ນນີ້ສອງລົດອ້າຍ. ສອງລົດ ວ້າ ສ່ຳກັນນີ້ ລົດໜຶ່ງກໍໄດ້ສ່ຳນັ້ນ ລົດຊິງ. ໂອ້ ຄັນໄດ້ກອງສ່ຳກັນນີ້ ສ່ຳກັບລົດຊິງເລີຍ. ບໍ່ໄດ້ກັບມັນນ້ອງໂຊດອກ ບໍ່ຍາກດອກ ອັນນັ້ນນະ ນ້ອງໃຫ້ມັນແລ້ວ ນ້ອງໂຊດອກ. ເອົາຈັກປັ່ນໄຟມາໃສ່ຕອນຝົນຕົກນີ້ ໄປແລ້ວເນາະ ຕັກໆໆໆ ເອີຍ. ລ້າງໜ້າໄດ້ໄໝລູກ? ລ້າງອັນນັ້ນໄດ້ໄໝ? ເປີດໃສ່ໄປໄດ້ນະ. ແຕ່ກີ້ຄຶດງົວແຕ່ເຂົາຢູ່ປ່າເນາະນີ້ເນາະ ດຽວນີ້ບໍ່ມີເຂົາມາ ເຮົາກໍມີຄົນເຮັດນຳແລ້ວເນາະ. ໂດຍ. ພວກນ້ອງກໍຊ່າງມາໄດ້ກັນເນາະ ສູບຢາຄືກັນອີກເນາະ. ໄອ້ຜູ້ໜຶ່ງບໍ່ສູບຢາ ເວລາຈູບກັນນີ້ ໂອ້ ເຮັດແນວໃດເນາະ. ອັນນີ້ກິນເບຍ ແຕ່ກິນເບຍຈູບກັນເຂັນແດ່ເນາະ ເພີ່ມອັນ ເພີ່ມບວກອີກ. ເພື່ອຍັງສູບຢາດ້ວຍກັນອີກ. ພີ່ນ້ອງແຫ່ສູບແຕ່ມື້ຊ່ວຍ ມື້ຄືນແຫ່ນ້ອງບໍ່ສູບດຸ. ສູບອັນໜຶ່ງເຊົ້າ. ນີ້ອີຕິກຄັນນີ້ໄປ ບໍ່ດຶງສູບ ມື້ຄືນກໍສູບ ມື້ເວັນກໍສູບ ປານນີ້ກໍສູບ. ອີຕິກນະ ບໍ່ວ່າແລ້ວອັນນັ້ນນະ ກໍໄດ້ສູບດຸເນາະຕິກ. ຍອມເລີຍ. ບໍ່ໄດ້ສຸກແລ້ວກໍສົ້ມປາກ. ແລ້ວກ້ອງນີ້ລະ ພາກັນຄົວກິນ ກິນເຂົ້າກັນເນາະ. ມັນ 12 ໂມງຫຍັງລະ 11 ໂມງປາຍລະ. ໂດຍ ພໍດີລະ. ມັນຫຼາຍໆກໍໄດ້. ເອີຍ ຫົວລ້ານ ໂອ້ ລູກເຂົ້າຕອກຕາແມວ. ໂອ້ ຫົວລ້ານໄດ້ເຮົາບໍ່? ໂອ້ ໂອ້ ຫົວລ້ານໄດ້ເຮົາບໍ່? ມັນບໍ່ຢາກຟັງເລີຍ. ມານີ້ ມານີ້. ເກ່ໆ. ໂອ້ ຈຸບແກ້ມເລີຍເດ້ ໃຫ້ເບິ່ງນີ້. ຈຸບແມ່ເດ້ ຈຸບແມ່ເດ້ ຈຸບແມ່ເດ້. ຢ່າ ຢ່າແມ່ ຢ່າ ຈຸບ ຈຸບແກ້ມ. ໂອ້ຍ ຈຸບ ຈຸບແກ້ມຫອມແລ້ວບໍ່ຢາກຈຸບອີກ. ແມ່ ຊ່າງເຮັດແລ້ວເນາະ. ນີ້ຈ້ຳ ຄັນລູກຢາກເຮັດກໍເຮັດນຳອີ່ພໍ່ອີ່ແມ່ຫັ້ນ. ສຳເລັດໄປ ລົດທີໜຶ່ງ. ລົດທີໜຶ່ງກໍສຳເລັດໄປແລ້ວພີ່ນ້ອງເອີຍ. ເອົາລົງເນາະ ຍັງແຕ່ກອງບາດນີ້. ຖືວ່າທ່ານຜູ້ຊົມເນາະ ແລ້ວທາງສອງຜົວເມຍກໍ ກອງນີ້ກໍເສັດເປັນທີ່ລຽບຮ້ອຍພີ່ນ້ອງ ກອງທີສອງເນາະນີ້ເນາະ. ໂອ້ ຖືວ່າລຸ້ນລາວຄາວດຽວກັບລົດຊິງ ສ່ຳດຽວກັນເລີຍພີ່ນ້ອງເອີຍ ພຸ້ນເນາະ. ອັນນັ້ນຂອງອ້າຍຄູນ ອ້າຍຄູນກໍລົດຊິງໜຶ່ງພີ່ນ້ອງເອີຍ. ນີ້ກໍໄດ້ສ່ຳນີ້. ອັນນີ້ກໍໄດ້ສ່ຳນີ້ພີ່ນ້ອງເອີຍເນາະ. ພໍດີກອງນ້ອຍຢູ່ ແຕ່ວ່າກອງນີ້ໃຫຍ່ ກໍຊິຫຼຸດໜ້ອຍໜຶ່ງພີ່ນ້ອງເອີຍເນາະ. ໂອ້ ເປັນລະບຽບດີຂະໜາດພີ່ນ້ອງເອີຍ. ນີ້ ອັນນີ້ໄດ້ລົດໜຶ່ງ ລົດໜຶ່ງຂອງອັນ ລົດກະບະບ່າວນຳໄດ້ຢູ່ສອງກອງ. ພີ່ນ້ອງເອີຍ ຍັງຊິເອົາມາຕື່ມເລີຍ ເອົາກອງນັ້ນກັບກອງເຂດນີ້ເນາະພີ່ນ້ອງເນາະ. ດຽວເພິ່ນຊິຈັດເອງພີ່ນ້ອງເອີຍເນາະ. ຕອນນີ້ສາວລີກໍໄປຊອກລູກແລ້ວພີ່ນ້ອງ ຫຼັງຈາກເຮັດວຽກແລ້ວກໍບໍ່ເຫັນ ຈັກໄປທ່ຽວໃສບໍ່ຮູ້ເລີຍ ໄດ້ຍິນເອີ້ນຢູ່ເທິງພຸ້ນແຫຼະ ຈັກໄປໃສບໍ່ຮູ້ເລີຍ. ອໍ ມັກທ່ຽວຂະໜາດພີ່ນ້ອງເອີຍເນາະ. ເອົາ ຖືວ່າຈັ່ງຊັ້ນແຫຼະພີ່ນ້ອງເນາະ ຖືວ່າຄລິບນີ້ບ່າວນຳກະດີອົກດີໃຈ ແລ້ວກໍຈະໄດ້ຈົບຄລິບກັນສ່ຳນີ້ກ່ອນເນາະ ແລ້ວພົບກັນໃໝ່ໃນຄລິບຕໍ່ໄປພີ່ນ້ອງເອີຍ. ຄລິບນີ້ບ່າວນຳຂໍກ່າວຄຳວ່າ ສະບາຍດີ.